ສະບາຍດີພໍ່ແມ່ພີ່ນ້ອງທຸກຄົນເດີ ທາງຝັ່ງໄທຝັ່ງລາວພີ່ນ້ອງເອີຍ. ມື້ນີ້ພາກັນອອກມາຕັດຫຍ້າສວນມັນພີ່ນ້ອງ ພໍ່ເຖົ້າແມ່ເຖົ້າເນາະ ເພາະວ່າຊິຕັດແລ້ວພີ່ນ້ອງ ທຳຄວາມສະອາດແລ້ວກໍຊິພາກັນປົ່ນເນາະ ພາກັນກວາດ. ຖ້າບໍ່ຕັດມັນອັນບໍ່ໄດ້ພີ່ນ້ອງ ເພາະວ່າເຮົາປູກຕາມໄຮ່ ອັນ ຮື້ໃໝ່ນະພີ່ນ້ອງ. ໄຮ່ປີກາຍນີ້ເຮົາບໍ່ໄດ້ຍົກລ່ອງ ບໍ່ໄດ້ໄຖນະພີ່ນ້ອງ ປູກແບບທຳມະຊາດ ຄືປູກຢຽບປູກນອນພີ່ນ້ອງເອີຍ ນອນເນາະ ກໍຄືເອົາລຳນອນລົງເລີຍເນາະ ແລ້ວກໍເອົາດິນກົບຖົມເລີຍ. ນີ້ແຫຼະພີ່ນ້ອງເອີຍ ລຳກໍຊິໂອເຄດອກເນາະ ຄືວ່າສົມບູນແດ່ບໍ່ສົມບູນແດ່ນະ ຕາມທີ່ເຮົາເອົາຫຍ້າໄດ້ເນາະພີ່ນ້ອງເນາະ. ຖ້າວ່າເອົາຫຍ້າໄດ້ມັນກໍງາມເນາະ. ທາງນັ້ນພໍ່ເຖົ້າເພິ່ນຕັດແລ້ວພີ່ນ້ອງເອີຍ ລຳມັນກໍໄດ້ພີ່ນ້ອງ. ປີນີ້ຄົນຂາດລຳມັນແຮງເນາະພີ່ນ້ອງ ຫາລຳມັນບໍ່ໄດ້ພີ່ນ້ອງເນາະ. ຢູ່ແຖວນີ້ເຂົາເຈົ້າພາກັນຊື້ລຳມັນນະເປັນລົດພີ່ນ້ອງ ລົດໄຖນະ ລົດອີຕອກໆເຮົານີ້ປະມານ 4-5 ແສນກີບພີ່ນ້ອງ ລົດລະ 400-500 ບາດນະພີ່ນ້ອງເອີຍ. ເຂົາເຈົ້າພາກັນອັນຊື້ກັນນະພີ່ນ້ອງເນາະ. ນີ້ ທາງນັ້ນພໍ່ເຖົ້າລາວຕັດເນາະ ທາງອີ່ແມ່ກໍ ລາວກໍຕັດລຳເນາະ ຕັດລຳແລ້ວກໍລຽງໄວ້ແລ້ວພີ່ນ້ອງເອີຍ. ຕັດທຳຄວາມສະອາດພີ່ນ້ອງ. ສວນນີ້ຈະປູກຢາງເນາະປີນີ້ເນາະ ຄິດວ່າຊິລົງຢາງລົງຫຍັງ. ນີ້ແຫຼະພີ່ນ້ອງເອີຍ ເບິ່ງນຳກັນເດີພີ່ນ້ອງເອີຍ. ນີ້ ສວນກໍຮົກໆຈັກໜ່ອຍ. ທາງນັ້ນນະປູກແລ້ວພີ່ນ້ອງ ທາງນັ້ນຍົກລ່ອງ ທາງນັ້ນຍົກລ່ອງ ແລ້ວກໍສວນເກົ່າປີກາຍນີ້ທີ່ກວາດມັນແລ້ວເນາະພີ່ນ້ອງເນາະ ທີ່ເກັບມັນແລ້ວ ປົ່ນແລ້ວເນາະ ກໍຄືຊິປູກຢາງເນາະ. ບໍ່ຮູ້ວ່າຢາງມັນຊິຮອດໃສແລ້ວ ເຮົາກໍຊິປູກມັນແຊມກັນ ພໍໄດ້ຢູ່ໄດ້ກິນນະພີ່ນ້ອງ. ປະມານນີ້ ດຽວບ່າວກ້ອງກໍຊິລົງມືຕັດຊ່ອຍກັນອີກພໍ ເພາະວ່າມີສອງເຄື່ອງພີ່ນ້ອງເອີຍ. ເພາະວ່າຕັດສອງຄົນແລ້ວໄວແລ້ວກໍຊິມາຕັດລຳບັດນີ້ເນາະ ຕັດລຳໄວ້ແລ້ວກໍລຳລຽງໄວ້ເນາະພີ່ນ້ອງເນາະ ເພື່ອເຮັດເປັນທ່ອນພັນ. ພີ່ນ້ອງເອີຍ ນີ້ແຫຼະ ນ້ຳມັນກໍຫາຍາກຫຼາຍເນາະ ນ້ຳມັນກໍໄດ້ເດີພີ່ນ້ອງເອີຍ. ເບິ່ງບັນຍາກາດບ້ານເຮົານຳພີ່ນ້ອງ. ພີ່ນ້ອງເອີຍ ຮ້ອນບັກຄັກເລີຍ. ບັນຍາກາດຕອນຊ່ວງເວລາບ່າຍ 2 ເນາະພີ່ນ້ອງເນາະ ບ່າຍ 2 ໜ້ອຍໆ. ໂອ້ຍ ຮ້ອນບັກຄັກເລີຍ. ກຳລັງຊິໄປຕັດຫຍ້າພີ່ນ້ອງ ເພາະວ່າບ່າວກ້ອງລົງໄປຕັດຕອນທ່ຽງເນາະ ກໍເລີຍຂຶ້ນຕອນບ່າຍ ບ່າຍເຄິ່ງເນາະ ຂຶ້ນມາພັກຜ່ອນຄາວໜຶ່ງ ເພາະວ່າມັນຮ້ອນແຮງ ມັນເອົ້າຫຼາຍ. ໃຫ້ແມ່ເຖົ້າກັບນ້ອງສາວຕັດລຳມັນເນາະ. ດຽວເບິ່ງບັນຍາກາດນຳກັນພີ່ນ້ອງ ຮ້ອນໜ້ອຍຮ້ອນຫຼາຍສ່ຳໃດເນາະ ຄືວ່າແດດທ່ຽງຟ້າເລີຍພີ່ນ້ອງ. ບັນຍາກາດຊ່ວງບ່າຍ 2 ເນາະ ອາກາດກໍ ໂອ້ ອົບເອົ້າພີ່ນ້ອງ. ເມື່ອຄືນນີ້ທຳທ່າຝົນຊິຕົກເນາະ ແຕ່ວ່າມັນກໍບໍ່ຕົກພີ່ນ້ອງເອີຍ. ຕອນນີ້ເຮົາກຳລັງຕັດລຳ ເພາະວ່າສວນນີ້ທີ່ຍົກລ່ອງ 7 ລ້ານກີບ ຄືປູກແລ້ວເນາະພີ່ນ້ອງເນາະ. 7 ລ້ານກີບ. ຕົວນີ້ສວນເກົ່າເນາະ ກຳລັງຊິຖາງ ແລ້ວກະຕັດລຳລຽງໄວ້ເນາະພີ່ນ້ອງເນາະ ເຮັດເປັນທ່ອນພັນ. ດຽວບ່າວກ້ອງກໍໄປຕັດອີກພີ່ນ້ອງເອີຍ. ຍາກພີ່ນ້ອງ ເພາະວ່ານ້ຳມົກນ້ຳມັນມັນແພງ ເຮັດກໍບໍ່ເຫຼືອຕົ້ນທຶນພີ່ນ້ອງ. ບໍ່ຮູ້ວ່າສວນນີ້ຊິໄດ້ໜ້ອຍຫຼາຍສ່ຳໃດເນາະ. ມື້ເຊົ້າເອົາມາສອງເຄື່ອງພີ່ນ້ອງ ເຄື່ອງໜຶ່ງບັດສະຕາດບໍ່ຕິດເນາະ ກໍເລີຍໄດ້ຕັດເຄື່ອງດຽວ. ຕັດສອງເຄື່ອງໜ້າຊິແລ້ວແລ້ວພີ່ນ້ອງເອີຍ. ນີ້ເນາະ ຖາງເອົາພີ່ນ້ອງ ເພາະວ່າເຮົາປູກຕາມປ່າ ປີແລກຂອງປີກາຍນີ້ເນາະພີ່ນ້ອງເນາະ. ກຳລັງຖາງ ເອົາ ເຮັດເອົາພີ່ນ້ອງເອີຍ. ທາງນັ້ນເຂົາເຈົ້າກໍຕັດຄືກັນພີ່ນ້ອງ ຕັດແລ້ວກໍຊິປູກເນາະ. ຕົວນີ້ນະ ທີ່ວ່າດຸດລົງນີ້ພີ່ນ້ອງ ຈະປູກຢາງເນາະ ບໍ່ຮູ້ວ່າຢາງມັນຊິໄດ້ໜ້ອຍໄດ້ຫຼາຍສ່ຳໃດເນາະ. ເພາະວ່າຊິປູກສວນທາງປີນີ້ນຳ ທາງປີນີ້ກໍຄືຢູ່ລຸ່ມພຸ້ນພີ່ນ້ອງ ທີ່ມີຄວັນຂຶ້ນພຸ້ນ. ອັນນັ້ນຄືສວນໃໝ່ພີ່ນ້ອງ. ເອົາ ໂອເຄພີ່ນ້ອງ ດຽວເບິ່ງນຳກັນເນາະ. ນ້ຳມັນກໍເຫຼືອບໍ່ຫຼາຍດອກ. ອັນນີ້ທ່ອນພັນພີ່ນ້ອງ ທ່ອນພັນລຳມັນ ອັນສາຍພັນເຕົາງ່ອຍບໍ່ເນາະ. ເບິ່ງພີ່ນ້ອງ ຫົວກໍຊິໃຫຍ່ຢູ່ດອກເນາະ ເຫັນແຕ່ເຂີບຢູ່ ແຕ່ເຂີບໃຫຍ່ຢູ່ເນາະ. ບໍ່ມີຕົວງາມບໍ່ງາມແດ່ ປະສົມກັນ. ສ່ວນມາກມັນຊິມີຕົ້ນໄມ້ ຫຍ້າ ຍຸງຫຼາຍໆ. ໂອ້ ຮ້ອນຫຼາຍເນາະ. ເອົາ ຄ່ອຍເຮັດໄປພີ່ນ້ອງ ເມື່ອຍກໍພັກຜ່ອນເນາະ. ແຕ່ວ່າຊິຫາຮົ່ມຫ້ອຍກໍບໍ່ຄ່ອຍມີເນາະ ເພາະວ່າທາງອອກເບິດແລ້ວ ມັນແປນເບິດແລ້ວພີ່ນ້ອງ. ສ່ວນມາກຈະເປັນປ່າເນາະ. ເອົາ ໂອເຄພີ່ນ້ອງເອີຍ ເບິ່ງນຳກັນ. ນີ້ແຫຼະວິຖີຊີວິດຊາວໄຮ່ຊາວສວນ ລຳບາກແດ່ທຸກແດ່ພີ່ນ້ອງ. ຖ້າບໍ່ເຮັດກໍຈັກຊິເອົາໃສມາຊື້ຢູ່ຊື້ກິນເນາະພີ່ນ້ອງເນາະ. ຮຽບຮ້ອຍພີ່ນ້ອງເອີຍເນາະ ຕັດປ່າ ຕັດຫຍ້າໜາມເນາະ ເຫຼືອແຕ່ອັນຂວັດເນາະຕອນນີ້. ປາດ ຮ້ອນຫຼາຍພີ່ນ້ອງເອີຍ ແສບຫູແສບຕາ ຈັກຂີ້ດິນຂີ້ດອນເນາະ ເຕັມເບິດເລີຍ. ຮ້ອນເປັນຮ້ອນພີ່ນ້ອງເອີຍ ຝົນກໍທຳທ່າຄືຊິຕົກ ແຕ່ກໍບໍ່ຕົກ. ລຳພັນຖືວ່າດີຢູ່ພີ່ນ້ອງ ລຳພັນມັນ ພວກລຳໃຫຍ່ມັນ ແຕ່ລຳນ້ອຍຕັດຖິ້ມເບິດເນາະ. ໂຕນີ້ຈະເອົາປູກນອນເນາະພີ່ນ້ອງເນາະ ປູກນອນຄືປູກຖົມດິນເລີຍເນາະ. ຕັດຫຍ້າປົກກະຕິແລ້ວແຕ່ເຊົ້າພີ່ນ້ອງ ເຄື່ອງເບິດເສຍເຄື່ອງໜຶ່ງເນາະ. ນີ້ແຫຼະ ມັນເບິດເລີຍພີ່ນ້ອງເອີຍ. ທາງຜູ້ອີ່ພໍ່ລາວໄປຈູດ ເອົາ ແລ້ວນີ້ກໍຊິເຂົ້າເມືອບ້ານພີ່ນ້ອງເນາະ ເຂົ້າເມືອຕອນນີ້ພັກຜ່ອນ ມື້ອື່ນມາຂວັດເນາະ ຂວັດກໍງັດໆໆໆ ຜູ້ງັດກໍງັດ ຜູ້ເກັບກໍເກັບເນາະພີ່ນ້ອງເນາະ. ບໍ່ຮູ້ຊິໄດ້ສ່ຳໃດເນາະພີ່ນ້ອງເນາະ. ໂຕນີ້ກໍປະມານ 2 ໄລ່ພີ່ນ້ອງ 2 ໄລ່ ແຕ່ວ່າມັນກໍມີງາມແດ່ບໍ່ງາມແດ່ເນາະພີ່ນ້ອງເນາະ. ຖ້າວ່າມັນງາມພຽງກັນເບິດເນາະ ກໍຊິໄລ່ເປັນໂຕເງິນໄດ້ເນາະ ແຕ່ວ່າອັນນີ້ມັນມີໂຕງາມໂຕບໍ່ງາມເນາະພີ່ນ້ອງເນາະ. ໂຕງາມກໍຄື ໂອ້ ຫົວຄູລູຢູ່ເນາະ ເບິ່ງຂ້າງໆ ບໍ່ກ້ອງ ເບິ່ງຕິພຸ້ນ ແຕກເຫີບເລີຍພຸ້ນເນາະ ໂຕງາມເດ້. ໂຕບໍ່ງາມກໍຫົວຄໍຫຼອນເກແລນ. ເອົາ ດຽວເບິ່ງພີ່ນ້ອງກະນຳກັນພີ່ນ້ອງເອີຍ. ນ້ຳມັນກໍເຫຼືອໜ້ອຍໜຶ່ງເນາະ ເກືອບບໍ່ແລ້ວ ນ້ຳມັນກໍໄດ້ ນ້ຳມັນ 3 ລິດພີ່ນ້ອງ. ອ້າວ ໂອເຄພີ່ນ້ອງ ແລ້ວແຫຼະ ສ່ຳນີ້ກໍດີໃຈແລ້ວເນາະ. ມື້ອື່ນມີແຕ່ຂວັດຢ່າງດຽວ ຂວັດກໍບໍ່ຮູ້ວ່າຊິໃຊ້ເວລາຈັກມື້ເນາະ ຂວັດເນາະ ຂັ້ນຕ່ຳປະມານ 3 ມື້ 4 ມື້ເນາະ 4 ມື້ຄືຂວັດຢ່າງດຽວເດ້ ບໍ່ທັນເກັບເດ້ພີ່ນ້ອງ. ຖ້າເກັບແດ່ຂວັດແດ່ກໍຊິລະດັບປະມານ 10 ກວ່າມື້ເນາະ ອາດຊິແລ້ວ ຖ້າວ່າມີແຕ່ຊຸມເຮົາເດ້ເນາະ. ນ້ອງ ບັດນີ້ກັບເມືອເນາະ ຮອດເວລາແລ້ວກໍ 4 ໂມງພີ່ນ້ອງ 4 ໂມງພໍດີ ແຕ່ວ່າມັນແດດແຈ້ແດດແຈ່ມ ມັນຮ້ອນຫຼາຍ ຊິເປັນລົມຍ້ອນພີ່ນ້ອງເອີຍ. ແຕ່ກໍອົດເຮັດເອົາເນາະພີ່ນ້ອງເນາະ ຢາກມັນແລ້ວ ຢາກໄປຫາເຮັດແນວອື່ນເນາະ. ແລ້ວຈາກສວນກໍຄືຮື້ໄຮ່ເນາະພີ່ນ້ອງເນາະ ຮື້ໄຮ່ແລ້ວກໍປູກຫຼຸມປູກຢາງເນາະ ແລ້ວປູກຢາງແລ້ວກໍລົງໄຮ່ລົງນາເນາະພີ່ນ້ອງເນາະ. ເອົ້າ ອັນນີ້ກໍເຫັນບໍ່ພີ່ນ້ອງ ໂຕນີ້ຄືແລ້ວສຳເລັດນີ້ ໂຕນີ້ ໂຕຂ້າງໆນີ້ ປູກປະມານ 2 ໄຮ່ 3 ໄຮ່ເນາະ ແຕ່ວ່າມີໂຕຢູ່ບ້ານນຳເກືອບ 3 ໄຮ່ເນາະ. ຢູ່ບ້ານກໍເປັນສວນ ດິນມັນຈັກເສຍແລ້ວຊັ້ນນະ ດິນບໍ່ຄ່ອຍງາມປານໃດພີ່ນ້ອງ ແຕ່ວ່າດິນຢູ່ດົງນີ້ຄັກເນາະ ດິນງາມຫຼາຍ ບໍ່ຕ້ອງບຳລຸງເນາະ ບໍ່ຕ້ອງໃສ່ປຸ໋ຍ ກໍງາມພີ່ນ້ອງເອີຍ. ແຕ່ເສຍດາຍແຕ່ວ່າຝົນມັນບໍ່ຕົກລົງມາດຽວນີ້ພີ່ນ້ອງ ຖ້າຝົນຕົກລົງມາຊິຄັກໆ ມັນຊິງາມຄັກເນາະພີ່ນ້ອງເນາະ. ໄປ ເມືອນຳກັນບັດນີ້ ດຽວໄປພໍ້ກັນຢູ່ບ້ານພີ່ນ້ອງ. ພີ່ນ້ອງເອີຍ ມາແຕ່ໄຮ່ແຕ່ສວນເນາະ ກໍເລີຍເອົາເຄື່ອງຕັດຫຍ້າອີກອັນໜຶ່ງເນາະ ມາສ້ອມ ເພື່ອມັນໃຊ້ບໍ່ໄດ້ ເພາະວ່າບໍ່ຄ່ອຍໄດ້ໃຊ້ພີ່ນ້ອງ ເອົາໄວ້ຕັ້ງແຕ່ພຸ້ນແຫຼະ ແລ້ວເຂົ້າພຸ້ນ ເອົາມາໃຊ້ບັດນີ້ ບັດຈັກອີ່ຫຍັງ ປະໄວ້ຈັກອີ່ຫຍັງ ເຂົ້າໄປຂີ້ໄປຍ່ຽວໃສ່ບໍ່ຈັກເນາະ ແລ້ວກໍມາຈອດຕີນລົດໄຖນຳເນາະ ຢູ່ໃນຮ້ານປະຈຳເນາະ ຮ້ານອ້າຍຕົ້ນ. ນີ້ແຫຼະພີ່ນ້ອງເອີຍ ທີ່ບໍ່ກ້ອງແລ້ວແຕ່ອັນ ອີ່ຫຍັງເກາະ ແລ້ວແຕ່ 4 ໂມງ ກໍຄືມັນຂາດໄປເຄື່ອງໜຶ່ງພີ່ນ້ອງ ຖ້າວ່າຕັດສອງເຄື່ອງກໍຄືຊິແລ້ວແຕ່ເຊົ້າເນາະ ແລ້ວບໍ່ກ້ອງກໍເອົາລົດມາສ້ອມນຳນະ ຕອນແລງພີ່ນ້ອງເອີຍ ມາສ້ອມຢູ່ບ້ານຄຳແພດົງ. ອີ່ຫຍັງນີ້ພີ່ນ້ອງ ມາປະຢາງເນາະ ມາປະຢາງ. ນີ້ທາງເຂົາເຈົ້າເຮັດທາງດຳເບິດແຫຼະພີ່ນ້ອງ ປັດຈຸບັນນີ້ເຮັດທາງດຳຄັກແລ້ວຕອນນີ້ ລົດທ່ຽວໄປທ່ຽວມາ ໂອ້ ສະດວກສະບາຍຫຼາຍເນາະ. ສະບາຍແລ້ວຕອນນີ້. ລົດໃຫຍ່ກະຄົງມີແຕ່ຄ່ອຍຂີ່ເອົາແຫຼະພີ່ນ້ອງ ເພາະວ່າໃນທາງເຂົ້າບ້ານບ່າວກ້ອງນະ ຄືເກີດອຸບັດຕິເຫດສອງສາມເທື່ອແລ້ວເນາະ ອັນຕະລາຍຫຼາຍເນາະ ເຂົ້າສອງສາມເທື່ອແລ້ວ. ອ້າຍເພິ່ນ ໂອ້ ມາແຕ່ບ້ານກຳພະເພິ່ນວ່າ ແມ່ນບໍ່? ກຳພະບໍ່? ທຳພະບໍ່? ບ້ານກຳພະ ບ້ານກຳພະ. ເພິ່ນມາຊື້ປູນ. ໂອ້ ເພິ່ນມາໄກເດ້ພີ່ນ້ອງເອີຍ ຫຼາຍຫຼັກເນາະ. ເອົາພີ່ນ້ອງ ດຽວນີ້ກໍນ້ຳມູກນ້ຳມັນຫາຍາກອີ່ຫຼີເດ້ພີ່ນ້ອງເອີຍ. ເບິ່ງເອົາ ລົດກໍບໍ່ຄ່ອຍມີທ່ຽວປານໃດ ຫາຍາກຄືນ້ຳມັນອັນແອັກຊັງເນາະ ນ້ຳມັນເບັນຊິນນະພີ່ນ້ອງ ຫາຍາກຫຼາຍເນາະ. ຄືວ່າກ້ອງກໍໃຊ້ລົດໄຖເປັນຫຼັກນະ ເບິ່ງໃນມາພີ່ນ້ອງ ໄປໄຮ່ໄປສວນລົດໄຖເປັນຫຼັກເນາະ. ຜູ້ໃດກໍອຸກອັ່ງດຽວນີ້ນະ ນ້ຳມູກນ້ຳມັນ ຄ່າຟອກຄ່າໄຟຕ່າງໆນານາ ຂຶ້ນເບິດສູ່ຢ່າງສູ່ແນວເນາະ. ເອົາ ພີ່ນ້ອງ ດຽວບ່າວກ້ອງເມືອບ້ານເນາະ ດຽວເຂົ້າເມືອບ້ານ ບັດນີ້ຊິເປັນຈັ່ງໃດ ຖ້າເບິ່ງເຄື່ອງກ່ອນເນາະ. ອ້າຍລາວເບິ່ງເຄື່ອງໃຫ້ກ່ອນເນາະ. ເມື່ອຕະກີ້ອ້າຍລາວຂາຍນ້ຳມັນ ນ້ຳມັນບໍ່ມີ ລາວວ່າ ໂອ້ຍ ອຸກອັ່ງຄືກັນ ລາວວ່າ ບໍ່ມີນ້ຳມັນໃຫ້ຄົນຂາຍ ໃຫ້ຄົນຊື້ ລາວວ່າ.